ሰላመትና ትብጸሐኩም፣ እት ረዩም ወቅሩብ እንዴ ገብአኩም በርናምጅና ተታብዖ ለህሌኩም ሓይሳም መተቅብለት ቴሌቪዝዮን ኤረትርያ፣ እንዴ ትሌኮ አክባር እቀድም እግልኩም ወክማ ልሙድ ህዬ ሰልፍ ለዐባይ አርእሱም። ርኢስ ኢሳያስ ምስል ልኡክ ስዑድያ እንዴ አመሕበረ ሀድገ። 19 መዋጥኒን ኮሮና ቫይረስ ራክቦም ክም ጸንሐ ተአከደ። እት አቅሊም ዐንሰበ እተይ እግል አብርካት ካድም ገብአ። ዲብ ጅምሁርየት ኮንጎ ህጁም ሙሰላሒን አርወሐት አዳም ነስአ። ወራታት ተስዲር እዲነ እብ 42 ምእታይት ለህጎጌ። አሜሪካ ህድግ ሰላም አፍጋኒስታን ወጣሊባን ተአትሻፍግ። አርእስ ለአክባር ታብዖ ጸናሕኩም፣ አዜ ህዬ ዲብ ተፋሲሉ። ርኢስ ኢሳያስ አፈወርቂ ዲብ ኤረትርያ ጀውለት ወዴ ለሀላ ልኡክ መምለከት ስዑድያ፣ ማሌ 28 ፌብርዋይር ዲብ ዐዲ ሀሎ እንዴ ትከበተ ሀድጋ ምስሎም። እሊ እግል ሰለስ አምዕል እት ኤረትርያ ጀውለት ወዴ ለሀላ 20 ነፈር ለከምክም ልኡክ መምለከት ስዑድያ፣ እብ አሳስላ እት ፍንጌ ክልኤ ለድወል ለትበጽሐ ዲብ ሪያድ ለገብአ ሰልፋይ እጅትማዕ ውዘራእ ክልኢተን ለድወል ለገብአ እትፋቅ መዓወነት ቱ። እሊ ልኡክ እሊ እት መጃላት ሲያሰት፣ ዲፕሎማስየት፣ አምን፣ እቅትሳድ ወዐማር ለትካፈላ ሰለስ ሐሽምት ለከምክም ክምሰልቱ መአሙር ሀላ። ርኢስ ኢሳያስ ዲብለ ጀልሰት ዲብ ስልሲቱ መጃላት እግለ ልኡክ ክልኢተን ለድወል ወመንጠቀት ለከስስ ሸርሕ ፋይሕ ሀበ። ልኡክ መምለከት ስዑድያ ዲብ ኤረትርያ ዲብለ ጸንሕ እቱ ወክድ፣ እብ አሳስላ ዲብ መሻርዕ ዐማር እግል ልብጻሕ ለሀለ እሉ ስታት፣ ማሌ ምን ገጽ ምሴ ዲብ አቅሊም ግብለት ጀውለት ክም ወደ፣ ዲብለ ተልየ አምዔላት ህዬ ጀውለቱ አስክ አቅሊም ቅብለት በሐር ቀያሕ ክምሰል ወዴ እሙር ሀላ። ዮም 1 ማርስ ዲብ መራክዝ ክልኩል አቃሊም ጋሽ ባርካ፣ ግብለት በሐር ቀያሕ፣ ምግብ ወግብለት እበ ገብአ ፍሑስ ላቦራቶሪ፣ 19 መዋጥኒን ኮሮና ቫይረስ ራክቦም ክም ጸንሐ ተአከደ። ምን እሎም 11 ዲብ አቅሊም ጋሽ ባርካ በህለት ስስ ዲብ አዴበራ፣ አርበዕ ዲብ ዐሊ ግድር፣ ኦሮት ህዬ ዲብ ኡም ሐጀር ክልኩላም ምነ ለጸንሐው ቶም። ለተርፈው አርበዕ ዲብ መርከዝ ክልኩል ኪሎማ አቅሊም ግብለት በሐር ቀያሕ፣ ሰለስ ዲብ መራክዝ ክልኩል አስመራ አቅሊም ምግብ፣ ሐቴ ህዬ ዲብ መርከዝ ክልኩል ዐዲ ቀያሕ አቅሊም ግብለት ቶም። እሊ ክእነ እት እንቱ፣ ዲብ ዕያዳት ናይ አቅሊም ምግብ መርዐየት ዓፍየት ገብእ እግሎም ለጸንሐት ሰማን መዋጥን እንዴ ሐየው አስክ መሳክቦም ሳርሐው። እብ አሳስ እሊ እብ ዓመት ዐደድ ለእብ ኮሮና ቫይረስ ለሐመው መዋጥኒን አስክ እለ ዮም 2866 ባጽሕ ሀላ። 2261 ምን እሎም እንዴ ሐየው ለትሳርሐው፣ ሰቡዕ ለሞተው፣ 589 ህዬ አስክ እላ ዲብ ዕያዳት መርዐየት ዓፍየት ገብእ እግሎም ለህሌት ቶም። ውዛረት ዓፍየት ዮም 1 ማርስ 2021። ዲብ አቅሊም ዐንሰበ እተይ ሐርስ እግል ወቀሎት ለልትሐመድ ተቅይር ክምሰል ሰጀለ ትሸርሐ። ተቅሪር ብነ ተፋሲሉ ሄነ ምን መሐመድ እድሪስ መሐመድ። እት አቅሊም ዐንሰበ እተይ ሐርስ እግል ወቀሎት እበ ገብአ ርቱብ ተእሂላት ሐረስቶት፣ አከዶት ወወጀዶት ሕሩይ ዘሪእ ወአላት፣ ክምሰልሁመ ብዕድ ሰዳይት ቴክኒክ ለሸምል ጸገም ትሩድ፣ ዲብ እተይ ሐርስ ለልትሐመድ ተቅይር ክምሰል ሰጀላ ትሸርሐ። ዲብ ፈርዕ ውዛረት ሐርስ መስኡል ዐማር ብቅል አሰይድ ዮናስ አብርሃም እግል ኤሪና ዲበ ሀበየ ሐብሬ፣ ክምሰል ፍገሪት ናይላ ገብአ ጸገም፣ ዲብ ሰነት 1992 ምን 16,000 ሄክታር ለሐልፍ ለይዐላ ፊሐ እርድ ሐርስ፣ እብ 375 ምእታይት ክምሰል ዐባ፣ ዝያድ 60,000 ሄክታር ክምሰል በጽሐ፣ ናይ ሰነት እተይ ህዬ እብ መጆቡ ምን 11,000 ኩንታል ዲበ ዝያድ 260,000 ኩንታል ክምሰል ትወቀላ ተአመረ። እምበል እሊ፣ ፊሐ ናይላ ፈዋኪህ ለልትዐመር ዲቡ እርድ ሐርስ፣ ምን 323 ሄክታር ዲብ 700 ሄክታር፣ ሐምለ ለልትዐመር እቱ ህዬ፣ ምን 973 ዲብ 1538 ሄክታር ክምሰል ትወቀላ ለአሸረ አሰይድ ዮናስ፣ ዲብ እሊ ለተሀደገ ስኒን፣ እተይ እክል እብ 2325 ምእታይት፣ ሐምለ እብ 217 ምእታይት፣ ፈዋኪህ ህዬ እብ 214 ምእታይት ክምሰል ዜዳ አፍሀማ። ሐረስቶት እግል አትናያት ዘሪእ ሕሩይ ወእክል፣ ሐምለ ወፈዋኪህ ክምሰል ልትሀየብ፣ ክምሰልሁመ ተዕቢኣት ወተእሂላት ክምሰል ልዳሌ እንዴ አሸረ ህዬ፣ እብ ፍንቱይ ምን ሰነት 2000 እንዴ አስተብዳ፣ እብ መርከዝ በሐስ ሐልሐሌ እንዴ ትጀረባ ፍገሪቱ ለተአከደት አዝረአት ብልቱብ፣ ማሼላ፣ ሽዒር ወሽንራይ ዲብ ሐረስቶት ክምሰል ትካፈላ፣ ዲብ ቅርጡጥመ ጀርቤ ገብእ ክምሰል ሀላ ወፍገሪት ሰኔት ክምሰል ትረከበት ምኑ አብርሃ። ባልዒናት እግል ራቀቦትመ ሕማም ለልክህል አዝረአት ክምሰል መጽአ ለሐበረ አሰይድ ዮናስ፣ ገሽለት ባርኖስ ዐለይታይ ወአንበጣ ሰቦት ዲብለ ልትርኤ ዲቡ ወክድ ህዬ፣ እብ መቅሬሕ ሸዐብ፣ ጀሃት ሕኩመት ወቅዋት ድፋዕ፣ ደረር እንዴ ኢለአጀሬ ዲብ ሐን መራቀበት ለእቴ ክምሰል ሀለ ሸርሐ። አሰይድ ዮናስ ዲብ ደንጎበ ሀጎጋይ ርሽድ እርድ ሐርስ፣ ፈሀም ሐረስቶት፣ ዲብ መትነፋዕ ድድ ባልዒን፣ እብ ዶል-ዶሉ ለልትርኤ ቀላእ ወርክስ ዕዳጋታት ወዛሂረት ባልዒናት፣ ምን አግዳ መታክል ክምሰልቱ እንዴ አሸረ፣ ሐረስቶት ግርሆም እብ ዋጅብ እግል ልታብዖ ተዕቢኣት ዊደት፣ መትነፋዕ ጠቢዐታይ ሽፍር ወዘሪእ ሕሩይ፣ ባደሎት አዝረአት፣ ክምሰልሁመ መቅሬሕ መራቀበት ባልዒናት ወሕማም ምን ናይ ሙስተቅበል በራምጅ ክምሰልቱ ወደሐ። ዲብ ሙዲርየት ሰንዓፈ እብ መሻረከት መጅተማዕ ለትሸቃ በራምጃት ዐማር ሰኒ ክምሰል ትቀየመ ተአመረ። አዜመ ተቅሪር ብና፣ ተፋሲሉ ሄነ ምን አድም ሳልሕ አቡ ሐሪሽ ልተላሌ። ዲብ ምዴርየት ሰንዓፈ እብ መሻረከት መጅተማዕ ለትሸቀ በራምጅ ዐማር ሰኒ ክምሰል ዐላ፣ ዲብ ዮም 25 ፌብርዋሪ ዲብ ለገብአ መስኡሊን እዳራት ደዋዬሕ፣ መካትብ ወአፍርዐት ውዛራት ዲበ ሐድረው ዲቡ እጅትማዕ ተቅይም ትሸርሐ። መመቅርሓይ ሽቅል ምዴርየት ሰንዓፈ አሰይድ ሀብተ ክዳነ ዲብ ለቀደመዩ ተቅሪር፣ መሻረከት ሸዐብ ዲብ አስነዮት ጽርግያታት ወአሽቃል ሕፍዘት ማይ ወትርበት ለትትሐመድ ክምሰል ዐለት ዲብ ወዴሕ፣ ዝያድ 200,000 ለገብእ ሸትል ዕጨይ ክምሰል ሸተለ፣ ክምሰልሁመ ሐድ 45,000 ሰወሲት ደወሪህ ዲብ ሐረስቶት ክምሰል ትዋዝዐ ዲብ ለሐብር፣ ለትርኤት ዛሂረት አንበጣ እብ መዓወነት ሸዐብ ወዴሽ ዲብ መደት ሐጫር ሐን መራቀበት ክምሰል እቴት ወደሐ። መሕገዝ ማይ ሲቶ መዲነት ሰንዓፈ እግል ልትባላሕ ዲብ አስነዮት ክልኤ ዔላ ወቲድ ዐዋሚድ ከህረበት ክምሰልሁመ መዲድ ዐነድር ማይ ለአንበተ አሽቃል ሰኒ ክምሰል ትሸገበ፣ መዲነት ሰንዓፈ ዲብ ክልኤ እንደ ከፍለየ ለልሐልፍ ምጅረ ማይ ህዬ መካይን ወአገር ለልትዐደው እቡ ስስ ኩብሪ እግል ልትበነው ዲቡ ለሽቅል እንቡት ክምሰል ሀላ አፍሀመ። ሙዲር ምዴርየት ሰንዓፈ አሰይድ እድሪስ ዐሊ ሽከር እብ ጀሀቱ፣ እትለ ሰነት ጎነ ዲብ በራምጅ ሐርስ እብ ዓመት መትነፈዕ አዝረአት ሕሩይ ክምሰልሁመ፣ ዲብ ተዋብ ንዋይ፣ ደወሪህ ወንህብ እብ ለትወቀለት እግል ልትሸቀ ክምሰልቱ ዲብ ሸሬሕ፣ ለትኤተነ በራምጅ እግል ልትሰርገል መሻረከት ሸዐብ እግል ቲዚድ ፋና። እምበል እሊመ፣ ወዝዖት ደወሪህ ወዘበናይ ቀፎታት ንህብ፣ ፍድኢት ንዋይ፣ ወስዖት መትነፈዕ መጎጎ አድሐነት፣ ብንየት መጽነሕ ዐመሲ ወሐራሳት ዲብ መርከዝ ዓፍየት ጎሎ ወአስነዮት ከዛን ነዕሌ፣ ዮም ዓመት ምነ እብ አውለውያት ለልትሸቀ ዲቡ በራምጅ ክምሰልቱ ወደሐ። እት ደንጎባ መሻርከትለ እጅትማዕ፣ መሕገዝ ማይ ሲቶ ለቡ ደገጊት ሕስር እግል ልትሀየቡ፣ ምስለ ዲብ በዝሕ መጽእ ለሀለ ዐደድ ስካን ለገይስ መአሰሳት ዓፍየት እግል ልትበኔ፣ ወራር አንበጣ እግል ጋብሆት ወሰክ አላት ርሽረሽ እግል ልትዳሌ፣ ወእብ ለቤዕ ሺሹይ ለሀለ ከዛናት እግል ልትናደፍ ለልብል ወብዕድ አራእ ቀደመው። እት እዳራት ደዋይሕ አፍ ህምቦል፣ ሀወሸይት፣ ኬሩ፣ ጅሜል፣ ሐሻኪቶ፣ ዐድ እብርሂም፣ ዐሼ ከልአሚን፣ ግርጅናይ፣ ለኮች ወተክርሬት ሙዴርየት ድገ ለነብራ 10 ሕጉዛት ዓኢላት፣ ክል ምነን እብ ዐውል 10,000 ናቅፋ ሰዳይት ንዋይ ገብአት እግለን። መስኡል መክተብ ዐመል ወደማነት እጅትማዕየት ዲብለ ሙዴርየት አሰይድ እድሪስ መሐመድ ሳልሕ እት ለሀበየ ሐብሬ፣ እለ ሰዳይት ለገብአት እግሎም ጀህት፣ ሐምስ የታይም አጀኒት ለረዓየ ዓኢላት፣ ሰለስ አንስ ለራፍዐተን ዓኢላት፣ ክልኦት ሄኔ ሬፍዓይ ለአለቦም ደገልል ክምሰልቶም ሐበራ። ለጀሀት እብለ ሐረው ጅንስ ንዋይ ክምሰል ሰደው ዲብ ሸሬሕ ሄኔ ሰነት 2019መ እለ ለትመስል ሰዳይት እንደ ተህየበት መሕገዝ ዓኢላት ክምሰል አርሄት አከደ። ሓይሳም መተቅብለትና ሐቆለ መትዓደይት ሄኔ አኽባር ካርጅ እቡ ግንምጻኩም ቱ። ዲብ ምፍጋር ጸሓይ ጅምሁርየት ኮንጎ ለልትሐረኮ ስልሓም፣ እት ክልኦት ድገ እበ አጅረው ዘብጥ፣ ምን ልውሕድ 10 ነፈር ለበዝሐው ብርጌስ ምኖም ክምሰል ትቀተለው ወሳእል እዕላም አከደ። ለህጁም እብ ADF ለልትአመሮ ስልሓም መትቃወመት ቅዋት ኡጋንዳ ለአጅረው እግል ልግባእ ክምሰል ቀድርመ ሰብ ሰልጠት አምን ጅምሁርየት ኮንጎ ሸርሖ ህለው። እት ሰነት 1990ታት እት ምውዳቅ ጸሓይ ኡጋንዳ ንዳሉ ለአንበተ ስሉሕ ሐሽመት ቃውመት ADF፣ ምን ሰነት 1995 ወሐር፣ ዲበ ምስል ኡጋንዳ ለልትጋነድ ሕዱድ ጅምሁርየት ኮንጎ ድፍዓቱ ድቁብ ክምሰል ሀላ ልትሸረሕ። ለስሉሕ ሐሽም እት ሰነት 2020 ሌጣ ዲብ አቃሊም ቅብለት ወግብለት ኪቩ እብላ ወደዩ ህጁማት ምን ልውሕዶ 800 ነፈር ክምሰል ትቀተለውመ ተቃሪር መነዝመት ምጅልስ ቅራን ወዴሕ። ዲብ እንክር ምፍጋር ጸሓይ ጅምሁርየት ኮንጎ፣ ሐድ 112 መጃምዕ ስልሓም ቅዋት ክም ህለው ለለሐብር ተቃሪር፣ ጄሽ ሕኩመት እብ ጄሽ ዕቅባይ ሰላም እንደ ትሰዳ፣ እት ሰነት 2019 ቅብላት ለስልሓም ለአትበገሰያ ፊራር ዐስከርየት፣ እስክላ መስኩበት እግል ተአምጽእ ክምሰል ኢቀድረት ልትሐበር። ደዓም እብ ደረጀት ዐለም ወራታት ተስዲር፣ ምስላ ናይ ሰነት 2019 ዲብ ልትመጣወር እብ 42 ምእታይት ክምሰል ሀጎገ ተቅሪር መነዘመት ምጅልስ ቅራን አፍሀመ። ለሰበብ ገሽለት ኮቪድ-19 ዲብ እቅትሳድ ድወል ካልቀቱ ለህሌት ጨቅጥ ወድወል ለተበዐያሁ አከይ ዐገል ክምሰልቱመ ተአከደ። ምንለ ከሳር ዐባይ ለሰደደቱ መአሰሳት ህዬ፣ ሸሪካት ክሰአት ረአስ ማል ቻይና ወትጃር ብሕቶት አውስትራልያ ክምሰልቶም ተአመረ። ደዓም 780 ሚልዮን ዶላር ለልትዋገም ማል ሸሪካት ቻይና እስክ አውስትራልያ ክምሰል ትሰደረ፣ ምስለ ቀደሙ ለዐለ ናይ ሐድ 1.57 ቢልዮን ዶላር ዲብ ልትረኤ፣ እብ 47 ምን ምእት ክምሰል ነቅሰ ልትሐበር። ቻይና ለዐቤት በዐል ሽርከት አውስትራልያ ክምሰልታ ዲብ ልትአመር፣ ዝያድ 40 ምእታይት ምን ወራታት ተስዲር አውስትራልያ ሄነ እስክ ቻይና ክምሰል ልትለክ ለአከደ ተቃሪር፣ እሊ ደዓም ለሳደፈ ሀጎጋይ ክሰአት ረአስ ማል ቻይና ዲብ አውስትራልያ እብ ቀላል ለኢትትጌመም ከሳር እቅትሳድ ክምሰል ሰብብ ሸርሖም። አሜሪካ እት ፍንጌ ሕኩመት አፍጋኒስታን ወሐሽም ጣሊባን ገብእ ለሀለ ህድግ ሰላም እግል ልትሻፈግ እቡ ለቀድር በሰር እቱ ትሸቀ ክምሰል ህሌት ሸርሐ። ተቅሪር ብና ተፋሲሉ ምን መንሱር ዑስማን። አሜሪካ እት ፍንጌ ሕኩመት አፍጋኒስታን ወሐሽም ጣሊባን ገብእ ለሀለ ህድግ ሰላም እግል ልሻፈግ እቡ ለቀድር በሰር እቱ ሸቀ ክም ህሌት ሸርሐ። እሊ ለትሸርሐ፣ ፍንቱይ ልኡክ አሜሪካ ዲብ ቀድየት አፍጋኒስታን ዛልማን ኸሊልዛድ፣ ዮም 1 ማርስ ዲብ መዲነት ካቡል ምስል ርኢስ ውቁል ምጅልስ ወጠንያይ ዕሬ አፍጋኒስታን ዐብዱላህ እንደ ትራከበ ሐቆ ለሀድጋቱ። ዲብለ ጀልሰት፣ ዲብ መዲነት አደውሐ፣ ቀጠር፣ ገብእ ለሀለ ህድግ ሰላም፣ ዲብ መደት ሐጫር ውፋቅ እግል ልትረከብ ምኑ ለለቀድር ንቃጥ ለረከዘ ህድግ ክም ገብአ፣ በዐል ንሳል ሕኩመት አፍጋኒስታን ሐበረ። መክተብ ቀድያት ካርጅ አሜሪከ ህዬ፣ ለፍንቱይ ልኡክ፣ እታ ምስል ቀድየት አፍጋኒስታን ዕላቀት ለበን ድወል ናይለ መንጠቀትመ ጀውለት እንደ ወዳ፣ ዲብለ ቀድየት ለረከዘ ህድግ ክም ወደ ሐበረ። እምበል እሊመ፣ ፍንቱይ ልኡክ አሜሪካ እት መዲነት አደውሐ ምስል ወካይል ጣሊባን እግል ልህደግ ክምሰልቱ፣ መክተብ ሽኡን ካርጅየት አሜሪካ እብ ተውሳክ ሕቡር ህላ። እዳረት ርኢስ ጆ ባይደን፣ እግላ ዲብ ፍንጌ እዳረት ርኢስ ትራምፕ ወሐሽም ጣሊባን ለትበጽሐ እትፋቅ ሰላም ሕፍዝ እግል ቲደ ዲቡ ክምቱ ተሐብር ሰበት ጸንሐት፣ ህድግ ሰላም አፍጋኒስታን እግል ልትዐንቀፍ ልትፈረህ ክም ዐላ ልትአመር። ለዲብ ወርሕ ፌብርዋሪ ሰነት 2020 ለትበጽሐ እትፋቅ፣ ክምሰልሁመ፣ እት ፍንጌ ሕኩመት አፍጋኒስታን ወጣሊባን እንቡት ለሀለ ህድግ ሰላም፣ አስክ እላ ተጠውር ክም ኢአርአ ልትሐበር። ሓይሳም ወሓይሳት መተቅብለትና፣ እግል እላ ሰዓት ለአዳሌነው አክባር እትላ ታምም ሀላ። ምስላ ተረፍ ለሀለ በራምጅ።